ཡ་ལ་དྭགས་ཡོངས་སི་མི་མང་ཚང་མ་ལ་ཏེ་ནེ་ཇུ་ལེ། ཏེ་ནེ་དེ་རིང་ངི་ཀ་ལ་དྭགས་པོ་ཏེ་ནེ་དབུས་གཞུང་ངི་འཛིན་སྐྱོང་ས་ཁུལ་ལ་གྱུར་ཁན་ཡང་ན་ང་དང་UT ཡ་གྱུར་ཁན་པོ་རང་འབྲེལ་ཏེ་ཏེ་ནེ་ཞལ་ཏ་ཁ་ཅིག་ཞུ་དགོས་ཤེས་རག་བསམ་སྟེ་ཏེ་བསམ་པ་ཞིག་ཡོངས། སོང་པ་སང་ཏེ་བོ་ང་དང་མ་ཁག་ཅན་ཅིག་ཡང་ཚོར་ར་རག། གོ་མ་དང་བདེན་པའི་ང་དང་ལ་དྭགས་པ་ཚང་མ་ལ་ངས་འབུམ་པ་རིག་ཞུ་ཡིན། ཀ་བོ་ང་དང་ལ་དྭགས་སི་དུས་རིང་མོ་ཞིག་ནེ་ང་དང་འདོད་དོན་ཅིག་ང་དང་འགྲུབ་སྟེ་ནོག། སོང་པ་སང་ཏེ་བོ་རང་འབྲེལ་ཏེ་བདེན་པའི་ངག་དབང་རྡོ་རྗེ་སྟོབས་ལྡན་ཚོགས་སི་ང་དང་ཡུལ་དོན་ལ་རང་སྲོག་ཧྲལ་ཁན་གུན་ཡང་ང་དང་སྐུ་དྲིན་གུན་དྲན་ཡིན། འོ་ད་ཏེ་ན་ཚོགས་ལ་ཏེ་ནེ་ཀ་བ་ཐུབ་བསྟན་གུན་ང་དང་གཙོ་བོ་མཛད་དེ་ཏེ་ཟ་ནེ་ང་དང་དབུས་སྐྱོང་གུན་ནི་ཙམ་ཞིག་ང་དང་འོ་བརྒྱལ་བསྣམས་ཏེ་ཡོད། འོ་ད་ཏེ་ཚང་མ་ང་དང་བཀའ་དྲིན་དྲན་ཡིན་ནང་ཁོང་ཚང་མ་ལ་ང་དང་ཐུགས་རྗེ་ཆེ་ཞུ་ཡིན་ནང་། ཏེ་ན་ཚོགས་ལ་ཏེ་ནེ་དག་ས་ཡི་ཀ་ང་དང་ད་དབུས་གཞུང་ངི་འཛིན་སྐྱོང་ས་ཁུལ་ལ་ང་དང་འགྱུར་ཅེས་སི་ཕི་ཡ་ཐག་གཅོད་མཛད་ཁན་ནི་རྒྱ་གར་རི་སྲིད་བློན་ཏེ་ནེ་ན་རེན་དྲ་མོ་དི་སྐུ་མདུན། ཏེ་ན་ཚོགས་ལ་ནང་བློན་ཨ་མིད་ཤཱ་སྐུ་མདུན། ཏེ་ནེ་མངའ་སྡེའི་སྲིད་སྐྱོང་ཏེ་ནེ་ས་ཏེ་པཱལ་མ་ལིག་སྐུ་མདུན་གཙོ་མཛད་པའི་ཏེ་ནེ་རྒྱ་གར་གཞུང་ནང་མངའ་སྡེ་གཞུང་ནང་འབྲེལ་ཏེ་ང་དང་ཙམ་ཞིག་གི་ཡིན་ན་ཐག་གཅོད་ནེ་ན་མཛད་ཁན་ནི་ཏེ་ནེ་དཔོན་པོ་ཚང་མ་ལའང་ཏེ་ནེ་ཐུགས་རྗེ་ཆེ་ནང་ཁོང་ང་བཀའ་དྲིན་པོ་ང་དང་བསམ་དགོས་ཤེས་པ་ཁག་ཅན་ནི་ནོག་བསམ་མ་རག། ད་སྐྱོད་ང་དང་UT ནང་འབྲེལ་ཏེ་ལེ། སྐྱོད་པ་སང་ད་ང་དང་བདེན་པའི་ལོ་60 70 ཞིག་ནེ་ང་ལ་ཡི་ང་དང་འདོད་དོན་པོ་མཛད་དེ་སྐྱོད་དེ་ནོག། ཏེ་འདོད་དོན་པོ་མཛད་ཅེས་སི་རྒྱུ་མཚན་གཙོ་བོ་ཙོགས་པའང་ཏེ་ནེ་སྐྱབས་རྗེ་པ་ཀུ་ལ་རིན་པོ་ཆེ་སྐུ་མདུན་ནང་ཏེ་ན་ཚོགས་ལ་ཏེ་ནེ་བཀའ་བློན་ཚེ་དབང་རིག་འཛིན་སྐུ་མདུན་ཁོང་ནི་གཙོ་བོ་མཛད་དེ་ཏེ་ཟ་ནེ་ང་དང་འདོད་དོན་མཛད་ཅེས་སི་རྒྱུ་མཚན་རྩ་བ་ཙོགས་པོ་ང་དང་ངོ་རྟགས་པོ་སོ་སོ་ཞིག་ཡོད་དེ་ནོག། ང་དང་རིག་གཞུང་པོ་སོ་སོ་ཞིག་ཡོད་དེ་ནོག། ང་དང་སྐད་ཡིག་པོ་སོ་སོ་ཞིག་ཡོད་དེ་ནོག། འོ་ད་ཏེ་བོ་ང་དང་སྲུང་སྐྱོབ་མཛད་ཅེས་སི་ཕི་ཡ་ཏེ་ནེ་ང་དང་ཡི་UT བོ་ང་དང་རྩོད་ལེན་མཛད་དེ་ནོག། སོང་པ་སང་ཏེ་ནེ་དག་ས་ང་དང་ད་དབུས་གཞུང་འཛིན་སྐྱོང་ས་ཁུལ་ལ་འགྱུར་ཅེས་པའང་བདེན་པའི་ང་དང་ཚང་མས་མོལ་ལ་མཛད་ད་ནོག། རིག་གཞུང་པོ་ང་དང་རིག་གཞུང་ནང་སྐད་ཡིག་པོ་ང་དང་གོམས་གཤིས་བཟང་པོ་བོ་ང་དང་སྲུང་སྐྱོབ་མཛད་ཅེས་སི་ཕི་ཡ། སོང་པ་སང་ད་ཏེ་བོ་ནང་འབྲེལ་ཏེ་ང་དང་ཞལ་ཏ་ཁ་ཅིག་ཞུ་ན་གོ་མ་གོ་མ་ད་བདེན་པའི་ང་དང་རྒྱ་གར་བོ་ཏེ་ནེ་མང་གཙོའི་རིང་ལུགས་ཤིག་ཡིན་ནོག། མི་མང་མང་ལུགས་སི་རིང་ལུགས་ཤིག་ཡིན་ནོག། སོང་པ་སང་ཏེ་ན་ང་དང་རྩ་ཁྲིམས་མ་ནེ་ཀ་ཟུག་ཞིག་ང་དང་ཅོ་ནང་ཁོ་རྒྱ་གར་གཞུང་གི་རྩ་བའི་རྩ་ཁྲིམས་པོ་ཁོ་རང་པ་གུ་ཡངས་པོ་ཞིག་ཡོད་ཁན་བེ་ཞག་སྟེ་ཏེ་ན་ཀ་ཟུག་ཞིག་ང་དང་སོ་མ་མཛད་དང་མཛད་མི་ཉན་ཅེས་ཤིག་མ་ནེ་མེད་དེ་ནོག། ཏེ་བོ་ང་དང་སོ་ཏེ་ཅན་ཅིག་ཡིན་ནོག་བསམ་མ་རག། ཏེ་བོ་སྐྱོད་པ་སང་ང་དང་ཡི་ད་UT རྩ་ཁྲིམས་པའང་མ་ནེ་རྩ་ཁྲིམས་པོ་ས་ཅིག་ང་དང་ལྕི་ཅན་ཅིག་བདེན་པའི་ང་དང་དཔེ་ཡ་ལྟན་ཅེས་ཅན་ཅིག་ང་དང་འོ་ཤེས་པོ་མ་ཁག་ཅན་ཚོར་ར་རག། ཏེ་ནང་ནེ་ཡང་ཏེ་ནེ་ང་དང་ཁག་ཅན་ཙོགས་པོ་རྩ་བའི་ང་དང་མང་པོ་ཞིག་ད་དོན་དག་མ་ནེ་མང་པོ་ཞིག་ཡོད་དེ་ནོག། ཡོན་ཏན་ནི་སྐོར་རེ་ང་དང་དོན་དག་ང་དང་རྩ་དོན་ཡོད་དེ་ནོག། འོ་ད་ཏེ་ན་ཚོགས་ལ་ཏེ་ནེ་ང་དང་རྒྱུ་ནོར་དཔལ་འབྱོར་ནང་འབྲེལ་ཏེ་ཡོད་དེ་ནོག། ཏེ་ན་ཚོགས་ལ་ད་ཅི་འདྲ་ཞིག་ཡིན་ན་ང་དང་ད་མ་ནེ་དོན་དག་མ་ནེ་མང་པོ་ཞིག་ཡོད་དེ་ནོག། སོང་པ་སང་ཏེ་ནང་ནེ་ང་དང་ཚང་མའི་སང་ཁག་ཅན་པོ་གལ་ཏེ་ང་དང་UT རྩོད་ལེན་མཛད་ཅེས་པོ་ལ་དྭགས་སི་རིག་གཞུང་ནང་སྐད་ཡིག་ནང་ང་དང་ཡར་རྒྱས་སི་ང་དང་གོང་འཕེལ་མཛད་ཅེས་སི་ཏེ་ཟུག་རྩ་དོན་ཅིག་ག་ཡིན་ན་བདེན་པའི་རྩ་བ་ཙོགས་པོ་ང་དང་མང་རྒྱལ་བ་རིན་པོ་ཆེ་སྐུ་མདུན་ང་དང་ནམ་ཡིན་ན་མོལ་ལ་མཛད་འདུག། རྩ་བ་བོར་ཏེ་ང་དང་ཡལ་ག་མ་ཟུག་མོལ་ཏེ་སོང་པ་སང་ང་དང་རྩ་བ་བོ་ཀ་བ་ཐུག་འདུག། འོ་ད་རྩ་བ་ནེ་ང་དང་ད་བསྒྱུར་བཅོས་མཛད་དགོས་ཤེས་པོ་འོ་ད་ང་དང་ཏེ་ནེ་ཀ་ཟུག་ཞིག་ང་དང་མཛད་དགོས་ཤེས་འདུག། ཏེ་བོ་གཟིགས་དགོས་ཤེས་པོ་མ་ཁག་ཅན་ནོག་བསམ་མ་རག། ད་ཏེ་ནང་ནེ་རྩ་བ་ཙོགས་པོ་བདེན་པའི་དང་དེ་རིང་ང་དང་འཛམ་བུ་གླིང་གང་པོའི་ནང་ང་དང་འགྲུལ་ལིན་ན་ཡིན་ནོག། ཡོན་ཏན་པོ་ང་དང་ཡར་རྒྱས་སི་རྩ་བ་ཡིན་མོལ་ལ་ནོག། སོང་པ་སང་ང་དང་ཡང་ད་UT ང་དང་རྩ་ཁྲིམས་པའི་ནང་ཡོན་ཏན་ནི་ཚིར་ཁ་པོ་མ་ཁག་ཅན་ནོག་བསམ་མ་རག་ཧ་ལེ། འོ་ད་ཏེ་བོའང་ཏེ་ནེ་འཛམ་བུ་གླིང་ངི་ཏེ་ནེ་ང་དང་ཡོན་ཏན་ལ་སྲིད་ཇུས་ང་དང་མཁས་པ་མང་པོ་ཡོད་བཞུགས་སྟེ་ཀྱག། ཏེ་ན་ཚོགས་ལ་ཏེ་ནེ་ང་དང་ཡོན་ཏན་ནི་སྲིད་ཇུས་ནང་འབྲེལ་ཏེ་ཚོགས་པ་མང་པོ་ཡོད་དེ་ནོག། ཡོན་ཏན་ནི་ཐོག་ཏེ་ནེ་ང་དང་ཨང་དང་པོའི་ཀ་ང་དང་འགྲུལ་ལིན་ཡོད་ཁན་ནི་ཏེ་ནེ་རྒྱལ་ཁབ་མང་པོ་ཡོད་དེ་ནོག། ཁོང་ཚང་མས་ཏེ་ང་དང་དོན་དག་སྙིང་པོ་བོ་བསྡུས་ཏེ་ཁྱོང་ན་ག་ཏོ། ཡོན་ཏན་པོ་ཡར་རྒྱས་བཏང་ཅེས་ཏེ་རྩ་བ་ཙོགས་པོ་ཏེ་ནེ་ཡོན་ཏན་ནི་སྲིད་ཇུས་སུ་མ་རྒྱལ་ལ་དགོས་ཤེས་ཅན་པོ་ཚང་མས་ང་དང་མོལ་ལ་མཛད་དེ་ནོག་ཧ་ལེ། ཏེ་ནང་ནེ་ང་དང་དག་ས་ལ་དྭགས་ཙོགས་ཤིག་ང་དང་ཞུས་ན་ང་དང་རྒྱ་གར་རི་རྒྱལ་ཁབ་བི་ཡོག་ག་ཡིན་ནོག། ཏེ་ནང་ནེ་རྒྱ་གར་རི་རྒྱལ་ཁབ་བི་ང་དང་ནང་སྔན་མའི་ཏེ་ནེ་ཡོན་ཏན་ནི་སྲིད་ཇུས་པོ་མ་ནེ་ཧ་ལས་ཤེས་ཤིག་ཡིན་ཀྱག། ཀ་བོ་ང་དང་ཤིག་ཤ་ཞུ་ཁན་པོ་ནང་ཨེ་ཇུ་ཀེ་ཤན་ཞུ་ཁན་ཉིས་ཀ་ང་དང་བསྡུར་ཉན་ཅེས་ཁོ་རང་མེད་ཀྱག། ང་དང་ཡོན་ཏན་ནན་ཅེས་པོ་ཨེ་ཇུ་ཀེ་ཤན་གཅིག་པོ་ནན་ཅེས་པོ་མ་རུ། ང་དང་ཡོན་ཏན་ནན་མཛད་ཅེས་པོ་ཤིག་ཤ་ནན་མཛད་ཅེས་པོ་ནོག། བསླབ་པ་ནན་མཛད་ཅེས་པོ་ནོག། ཤེས་ཡོན་ནན་མཛད་ཅེས་པོ་ནོག། སོང་པ་སང་བསླབ་པ་ཞུ་ཁན་པོ་བདེན་པའི་ང་དང་ཚུལ་ཁྲིམས་ཀྱི་བསླབ་པ། ཏིང་ངེ་འཛིན་གྱི་བསླབ་པ། ཤེས་རབ་ཀྱི་བསླབ་པ་ཞུས་ཏེ་ཏེ་བོ་ང་དང་ཡི་ནང་པའི་ཆོས་སི་སྤེ་ར་མ་ནོག། ཀ་མི་བོ་ཡོན་ཏན་ཅན་ཅིག་གྱུར་ན་ཉམ་པོ་ཁོ་རང་ཁོ་རང་ང་དང་ཁྲིམས་སྲུང་ཁན་གྱུར་ཅེས་ཤིག། མི་བཟང་པོ་ཞིག་གྱུར་ཅེས་ཤིག། ཀ་བོ་ང་དང་ ད་CCTV བརྒྱུད་དེ་ང་དང་དབང་ཆུ་ཟེར་ན་ཁྱོང་མཁན་མན་པ་ལ་བེར་ག་ནང་མེ་མདའ་ཁུར་ཏེ་ང་དང་དབང་ཆུ་ཟེར་ན་ཁྱོང་མཁན་མན་པ་ལ་རང་ནང་རང་ཡི་ལས་པོ་བཅོ་ན་དེ་ནི་ཡི་བའི་འབྲས་བུ་རྒྱལ་ལ་ཡོང་བ་ནོག། ཡི་ལས་བཙོག་པོ་བོ་བཅོ་ན་ག་དོ་ཡི་བའི་འབྲས་བུ་བོ་དེ་ནི་སོག་པོ་ཡོང་བ་ནོག། སྡུག་བསྔལ་ཡོང་བ་ནོག་ཟེར་ཏེ་དོན་དག་ང་དང་འོ་ད་རང་རང་སོ་སོའི་དེ་ནི་ཁྲིམས་སྲུང་མཁན་ནི་ང་དང་ཡོན་ཏན་ཅན་ཞིག་གྱུར་ཤེས། དེ་ནི་གཉིས་པ་བོ་དེ་ནི་བདེན་པའི་ང་དང་མདང་དེ་ནི་ད་མི་བསམ་དགུ་བསམ་བསམ་མཁན་ཅིག་མན་པ་ལ་མི་བོ་བདེན་པའི་ག་ལས་པོ་བཅོ་ན་སྙིང་པོ་དེ་ལས་པའི་ཀ་ང་དང་ཞུན་མཁན་ཅིག། འོ་དེ་བ་ང་དང་དེ་ནི་ཏིང་ངེ་འཛིན་གྱི་བསླབ་པ་ཞུ་ནོག། ང་དང་སེམས་པོ་བརྟན་པོ་ཞིག་ག་ལུས་ཤེས་ཤིག། མི་དེ་མི་ང་དང་ཅི་ཟེར་ལ་ལྟས་ཏེ་མན་པ་ལ་དེ་ནི་རང་རང་སོ་སོའི་བསམ་པ་དང་སེ་ག་ལས་པའི་ཀ་ང་དང་བརྟན་པོ་བཅོས་ཏེ་ལུས་མཁན་ཅིག། འོ་ད་དེ་ག་དེ་ནི་གསུམ་པ་བོ་བདེན་པའི་ང་དང་ཤེས་རབ་ཀྱི་བསླབ་པ་བརྟག་དཔྱད་བཅོས་ཏེ་ཐག་རིང་མོ་བསམ་པ་བཏང་སྟེ་རྒྱ་ཆེན་མོའི་ལྡ་ནི་ཀ་བསམ་པ་བཏང་སྟེ་ཡི་བོ་བཅོ་ན་ཕན་ཐོགས་ཅི་ཡོད་ཀྱག། ཡི་བོ་བཅོ་ན་གནོད་སྐྱོན་ཅི་ཡོད་ཀྱག་ཟེར་ཏེ་ང་དང་ཐག་རིང་ཡང་བསམ་པ་བཏང་སྟེ་ཁ་དྲང་ཁ་དྲང་བསམ་པ་བཏང་མཁན་ཅིག་མན་མཁན་ནི་ཤེས་རབ་ཀྱི་བསླབ་པ་དང་ལྡན་མཁན་ཅིག། འོ་ད་དེ་ཟུག་ཞིག་ང་དང་ཡོན་ཏན་ཅན་ཅིག་གྱུར་ཤེས་དང་འབྲེལ་ཏེ་དེ་ནི་ང་དང་ཡོན་ཏན་ནི་སྲིད་ཇུས་པོ་མ་ཁག་ཅན་ཅིག་ཁུ་ས་མ་རག། དེ་བའང་དེ་ནི་བདེན་པའི་ང་དང་ད་རྒྱ་གར་རི་དག་ས་ང་དང་ཡོན་ཏན་ནི་སྲིད་ཇུས་པོ་འོ་ད་དེ་ཟུག་ཞིག་ང་དང་ཡིན་ཀྱག། དེ་ག་དེ་གཉིས་པ་བོ་དེ་ནི་ང་དང་ཡི་ཙོགས་སི་ཡོན་ཏན་ནི་སྲིད་ཇུས་པོ་ང་དང་སྤྱི་ཅན་ཅིག་གྱུར་ཤེས་སི་ཕི་ཡ། བདེན་པའི་ང་དང་ད་མ་འོངས་པའི་ང་དང་རྒྱུད་འཛིན་ཀུན་ག་ཟུག་ཞིག་ང་དང་ལམ་ཞིག་གི་ང་དང་ཁྲིད་ད་ཟ་དེ་ནི། འོ་ད་མ་འོངས་པའི་རྒྱུད་འཛིན་ཀུན་ང་དང་མདང་དེ་རིང་དེ་ནི་ཨ་མེ་རི་ཀ་ནང་དེ་ན་ཙོགས་ལ་ང་དང་ཇ་པན་ཙོགས་སི་དང་ཕི་དངོས་པོའི་ཡར་རྒྱས་གཅིག་པའི་ཀ་ང་དང་ལྟ་སེ་འགྲུལ་མཁན་ཙོགས་ཤིག་མན་པ་ལ། ཕི་དངོས་པོའི་ཡར་རྒྱས་ནང་ནང་སེམས་ཀྱི་ཡར་རྒྱས་རང་ང་དང་གཤིས་ཀ་བཟང་པོ་ཀུན་སྤྱོད་པ་བཟང་པོ་ཀུན་ན་ང་དང་སྲུང་སྐྱོབ་བཅོ་ཡིན་བཅོ་ཡིན། འོ་ད་དེ་ན་ཙོགས་ལ་ང་དང་ནང་རྟགས་བཅོས་སེ་རྩ་བ་ཅིག་ཁོར་ཡུག་པོ་ང་དང་གནོད་སྐྱོན་མ་བཏང་། འོ་ད་དེ་ནི་ཁོར་ཡུག་ང་དང་སྲུང་སྐྱོབ་ཀུན་ན་མཛད་དེ་ཡོད་དེ་མདང་དེ་ནི་འཛམ་བུ་གླིང་ན་ང་དང་དཀའ་ངལ་ཆེན་མོ་ཆེན་མོ་མང་པོ་ཞིག་འཕྲད་དེ་ཡོད་དེ་ནོག། དེ་དཀའ་ངལ་ཚང་མ་ང་དང་གདོང་ལེན་བཅོ་ཉན་མཁན་ནི་དེ་ནི་མི་རབས་ཤིག་ང་དང་ད་གསར་བཞེངས་བཅོ་ཅེས་སི་ཕི་ཡ་འོ་ད་དུག་ཞིག་ང་དང་སྐྱེད་ལ་ཁྱོང་ཅེས་སི་ཕི་ཡ་དེ་ནི་ཡོན་ཏན་སྲིད་ཇུས་པོ་མ་ཁག་ཅན་ནོག་བསམ་མ་རག། སོང་མ་སོང་ད་ཡོན་ཏན་སྲིད་ཇུས་པོ་དེ་ཙོགས་སི་ང་དང་ཡོན་ཏན་སྲིད་ཇུས་ཡོང་ཅེས་པ་རྩ་བ་རྩ་བ་ཙོགས་པོ་དེ་ནི་སྔོན་འགྲོ་ནས་འཛིན་གྲྭ་བཞི་པ་ཚུགས་པ་དེ་ནི་རང་གི་ཨ་མའི་སྐད་དེ་ན་ང་དང་ལབ་པ་མཛད་ཅེས་པོ། འོ་ད་དེ་མ་ཁག་ཅན་ནོག། ད་རེས་ཞུ་མཁན་ཙོགས་ལ་དེ་ནི་འཛམ་བུ་གླིང་རྒྱལ་ཁབ་དེ་ནི་ཡར་རྒྱས་ཆ་མཁན་ནི་རྒྱལ་ཁབ་ཨང་དང་པོ་གཉིས་པ་ཀུན་ན་ཡིན་ནང་འདྲ། འོ་ད་དེ་ན་ཙོགས་ལ་ང་དང་ཡོན་ཏན་ནི་ཐོག་ནས་མདང་དེ་རིང་འཛམ་བུ་གླིང་ང་དང་ཨང་དང་པོ་གཉིས་པའི་ཀ་སླེབས་མཁན་ནི་རྒྱལ་ཁབ་ཚང་མ་ནང་། འོ་ད་དེ་ན་ཙོགས་ལ་དེ་ནི་ཡོན་ཏན་སྲིད་ཇུས་ལ་ང་དང་མཁས་པ་ཀུན་ནང་། ཡོན་ཏན་ནི་སྲིད་ཇུས་ནང་འབྲེལ་ཏེ་ང་དང་ཡུ་ནེ་སི་ཀོ་ཙོགས་སི་ང་དང་ཚོགས་པ་མང་པོ་ཡོད་དེ་ནོག། འོ་ད་དེ་ཚོགས་པ་ཚང་མས་ཡང་དེ་ནི་དེ་མེ་ཡོན་ཏན་པོ་རང་གི་ཨ་མའི་སྐད་དེ་ན་ང་དང་བཏང་དགོས་ས་ནོག་མོལ་མཁན་པོ་མ་གསལ་པོ་མཛད་དེ་མོལ་ལ་མཛད་ད་ནོག། འོ་ད་དེའོ་མ་ཁག་ཅན་ནོག་བསམ་མ་རག། སོང་པ་སང་དེ་ཡོད་པའི་དེ་ནི་སྔོན་འགྲོ་ནས་འཛིན་གྲྭ་བཞི་པ་ཚུགས་པ་ཅི་ཚང་མ་ང་དང་བྷོ་ཊི་སྐད་དེ་ན་ང་དང་ལབ་པ་མཛད་ཅེས་མཐར་སྐྱེལ་ཅིག་ང་དང་གྱུར་ཅེས། འཛིན་གྲྭ་བཞི་པ་སླེབས་པ་ན་མཉམ་པོ་ཕྲུ་གུ་དེ་ཕྲུ་གུ་པོ་ང་དང་བདེན་པའི་དེ་ནས་འབྲི་ཡང་ཉན་མཁན། དེ་ནས་བཤད་ཡང་ཉན་མཁན། བསམ་ཡང་ཉན་མཁན། འོ་ད་ཟེར་ཡང་ཉན་མཁན། ང་དང་ཅི་ཚང་མ་ང་དང་ད་ཀློག་ཡང་ཉན་མཁན་ཅིག། སིལ་ཡང་ཉན་མཁན་ཅིག། འོ་ད་དེ་ཟུག་གི་ང་དང་ཁྱུད་ལྡན་མཁན་ནི་ང་དང་ཕྲུ་གུ་ཞིག་གྱུར་ཅེས། དེ་ཀ་ནས་དེ་ནས་ང་དང་སྐད་ཡིག་གཉིས་པ་ཧིན་དི་འགོ་བཙུགས་པ་ནང་འདྲ། དེ་ནས་འཛིན་གྲྭ་དྲུག་པ་ཙོགས་ཤིག་ནས་དེ་ནས་སྐད་ཡིག་གསུམ་པ་དེ་ནས་དབྱིན་ཇི་ཙོགས་ཤིག་འགོ་བཙུགས་པ་མཛད་ད་ན། འོ་ད་དེ་ནས་འཛིན་གྲྭ་བརྒྱད་པ་དགུ་པ་སླེབས་པ་ན་མཉམ་པོ་ཐག་ཧྲིལ་ཏེ་དེ་ནས་དབྱིན་ཇི་ནང་ཧིན་དི་གཉིས་ཀ་ང་དང་འབྲི་ཉན་མཁན་ནང་ཟེར་ཉན་མཁན་ང་དང་གྱུར་ར་ནོག། འོ་ད་དེ་ན་ཙོགས་ལ་འཛིན་གྲྭ་10པ་ཞིག་སླེབས་པ་ན་མཉམ་པོ་བཤད་ཅེས་ནང་འབྲི་ཅེས་གཉིས་ཀའི་ནང་ཀ་བོ་སྔོན་འགྲོ་ནས་དབྱིན་ཇི་ལབ་སེ་ཁྱོང་མཁན་པོ་ནང་། དེ་ནས་འཛིན་གྲྭ་བཞི་པ་ནས་ང་དང་དབྱིན་ཇི་ལབ་མཁན་གཉིས་ཀ་ང་དང་བསྡུར་བཏང་ན་ཀ་དོ་འཛིན་གྲྭ་བཞི་པ་ནས་ང་དང་དབྱིན་ཇི་ལབ་མཁན་པོ་དེ་ནས་དྲག་ག་གྱུར་ཅེས། འཛིན་གྲྭ་10པ་སླེབས་པ་ན་མཉམ་པོ་དྲག་ག་གྱུར་ཅེས་ང་དང་དཔེ་ང་དང་བསྟན་ཅེས་གཟིགས་ས་ཡོད་དེ་ནོག། འོ་ད་དེ་ཟུག་ཞིག་ང་དང་མ་ཁག་ཅན་ནོག་བསམ་མ་རག། ད་ཡི་བ་ང་དང་ལ་སླ་མོ་ཞིག་མེན་ནོག། ཡི་ཕི་ང་དང་དགེ་རྒན་མང་པོ་དགོས་ས་ནོག། དེ་ན་ཙོགས་ལ་ང་དང་དུས་ཚང་དགོས་ས་ནོག། ཁོ་ལོ་10ཞིག་གི་སྟེང་ནས་སྒྲུབ་ན་ལོ་15ཞིག་གི་སྟེང་ནས་སྒྲུབ་ན་ང་དང་འཆར་གཞི་བོ་དག་ས་ནས་ང་དང་འདིང་དགོས་ཤེས་པོ་མ་ཁག་ཅན་ནོག་བསམ་མ་རག། ཅི་ཞུ་ན་ཁོ་ཏོ་མི་རབས་ཤིག་གི་ཕི་མི་རིགས་ཤིག་གི་ཕི་ཡ་དེ་ནས་ང་དང་ལོ་15 20བང་མ་ནས་དུས་ཐུང་ཅིག་ཡིན་ནོག། འོ་ད་ལོ་50 60བང་ང་དང་དུས་ཐུང་ཅིག་ཡིན་ནོག། སོང་པ་སང་ང་དང་མ་འོངས་པ་ཡོང་ཅེས་ཟེར་ནས་ཕྲུ་གུ་ལགས་པར་གཙང་མ་ཞིག་གྱུར་ར་ལ་ལ་དྭགས་སི་ང་དང་ལུས་ངག་ཡིད་གསུམ་པོ་ང་དང་བརྟན་པོ་ཡོད་མཁན་ཅིག། ལགས་སི་ལུས་པོ་ཁོ་ཕ་མའི་སལ་ཏེ་ནོག་ཅང་གང་ཞུ་དགོས་མེད་ཀྱང་ད་ནོ་ད་ལགས་སི་སྐད་པོ་གཙང་མ་ཞིག་ང་དང་མོལ་ཉན་མཁན་ཅིག། དེ་མིན་ན་མདང་དེ་རིང་ང་དང་ད་དབྱིན་ཇི་ནང་ཧིན་དི་ཀུན་ཆོག་ཧྲེ་མོག་ཧྲེ་ཆོས་སེ་སལ་ཏེ་དེ་ནི་ང་དང་ལ་ལགས་སི་སྐད་ཅིག་སལ་མཁན་ཙོགས་ལ་མ་ནི་མང་ཆད་པོ་དེ་ནི་ང་དང་དབྱིན་ཇི་ནང་ཧིན་དི་ཧྲེས་ཏེ་ཚུ་སལ་འདུག། སོང་པ་སང་ལགས་སི་སྐད་གཙང་མ་སལ་མཁན་ཅིག་ང་དང་དཀོན་མོ་ཞིག་འདུག། སོང་པ་སང་དེ་ཟུག་ཞིག་སྐྱོད་ན་ག་དོ་དེ་ནི་གཞན་མའི་སྐད་དེ་ན་ང་དང་བསམ་པ་བཏང་པ་སང་གཞན་མའི་སྐད་དེ་ན་ང་དང་བཤད་པ་སང་གཞན་མའི་སྐད་དེ་ན་ང་དང་བསམ་པ་བཏང་རོགས། སོང་པ་སང་ང་དང་ལགས་སི་མི་རིགས་སི་བསམ་པའི་འཁྱེར་སོ་པ་སོ་སོ་ཞིག་ཡོད་དེ་ནོག། དེ་བོ་ང་དང་མ་ནི་མ་ལུས་ས་ལ་དེ་ནི་ཁོ་ཕི་ལོག་མི་གུན་ནི་ང་དང་བསམ་པ་བཏང་ཚུལ་གུན་ཀ་དང་དེ་ཟུག་འདྲེས་སོང་སྟེ་དོན་དག་ལགས་པར་གཙང་མ་ཞིག་ང་དང་ལུས་ཤེས་པོ་ཟ་ཞིག་དཀགས་པོ་ཚོ་གཏོང་བ་རག། འོ་ད་དེ་བོ་སྐྱོད་པ་སང་དེ་ནི་དེ་ཟུག་ཞིག་ང་དང་ཆ་མི་བཅུག་སེ་ཕི་ཡ་དེ་ལགས་པར་གཙང་མ་ཞིག་ང་དང་གྱུར་ཅེས་སི་ཕི་ཡ་དེ་ནི་ཡོན་ཏན་ནི་སྲིད་ཇུས་པོ་སོ་མ་ཞིག་ནང་དེ་ནས་འཛིན་གྲྭ་བཞི་པ་ཚུགས་པ་ལ་དེ་ནས་ཀ་ནས་མེད་ང་དང་བྷོ་ཊི་སྐད་དེ་ནས་ལབ་ཅེས་ཅན་པོ་མ་ཁག་ཅན་ནོག་བསམ་མ་རག། ཏེ་བོ་མ་ཉན་ནའང་གལ་ཏེ་ང་ཏང་དག་ས་ང་ཏང་བྷུ་ཏིས་སྐད་ཡིག་གཅིག་པོ་མ་ནེ་ལབ་པ་ཙ་ད་མ་ནོག། སོང་པ་སང་རང་སྐད་ཡིག་ནང་འབྲེལ་ཏེ་ཏེ་བོ་མ་ཉན་ནའང་ཏེ་ལོ་གཅིག་གཉིས་ཤིག་གི་སྟིང་ནེ་ང་ཏང་དག་ས་འཛིན་གྲྭ་ཚང་མའི་ནང་ང་ཏང་སྤྱི་ཚོགས་ཚན་རིག་ང་ཏང་ལབ་པ་ཙ་ད་ནོག། སོ་ཤལ་སའེན་སི་པོ་ལབ་པ་ཙ་ད་ནོག། སོང་པ་སང་སྤྱི་ཚོགས་ཚན་རིག་པོ་ང་ཏང་སྐད་དེ་ན་ལབ་ཅེས་པོ་ཅང་གང་བར་དོ་མེ་ནོག་བསམ་མ་རག། ཏེ་བོ་ང་ཏང་སློབ་དེབ་ཅིག་བཅོས་ཏེ་ནང་ཏེ་ནེ་དགེ་རྒན་ཀུན་ལ་ང་ཏང་སྦྱོང་བརྡར་ཞིག་སང་ལ་ག་ཏོ་ང་ཏང་མགྱོགས་པ་ང་ཏང་འགོ་བཙུགས་ཉན་ཅེས་སི་ང་ཏང་ཕྱག་ལས་ཤིག་ནོག། འོ་ད་ཏེ་བོ་ཏེ་ནེ་སྤེ་ར་ཁག་ཅན་ཞལ་ཏ་ཁག་ཅན་ཅིག་ངེ་ཅིག་ཏེ་བོ་ཨིན་ཧ་ལེ། གཉིས་པ་བོ་ཏེ་ནེ་ང་ཏང་བདེན་པའི་རིག་གཞུང་པོ་ང་ཏང་གལ་ཏེ་བདག་པོ་རྒྱབ་དགོས་ས་ན་རིག་གཞུང་གི་རྩ་བ་བོ་སྐད་ཡིག་ཨིན་ནོག། སྐད་ཡིག་བདག་པོ་རྒྱབ་དགོས་ས་ནོག་མོལ་ཏེ་ང་ཏང་མོལ་ལ་ནོག། འོ་ད་ཏེ་ན་ཙོགས་ལ་ང་ཏང་མི་རིགས་ཤིག་ང་ཏང་ད་སྐྱོབས་ཏེ་བོར་ར་ན་ག་ཏོ་མི་རིགས་ཤིག་ང་ཏང་སོ་སོ་བ་ལུས་ཤེས་སི་རྩ་བ་ཙོགས་པ་ཏེ་ནེ་སྐད་ཡིག་པོ་གྱུར་ར་མ་ལ་ནོག། སོང་པ་སང་གལ་ཏེ་སི་ཏཱ་ལིན་ནི་མོལ་ཁན་ཙོགས་ལ་མི་རིགས་ཤིག་མེད་ཁན་ཅོ་དགོས་ས་ན་ཁོའི་སྐད་ཡིག་པོ་མེད་ཁན་ཅོ་དགོས་ས་ནོག་མོལ་ཏེ་མོལ་ལ་ནོག། སོང་པ་སང་གལ་ཏེ་ལ་དྭགས་པོ་ང་ཏང་ལ་དྭགས་མི་རིགས་ཤིག་ང་ཏང་ལུས་དགོས་ས་ན་འཛམ་བུ་གླིང་ག་ལུས་དགོས་ས་ན་ཏེ་ནེ་བདེན་པའི་ང་ཏང་སྐད་ཡིག་པོ་ཏེ་ནེ་སྲུང་སྐྱོབ་ཅོས་སེ་བོར་དགོས་ཤེས་པོ་མ་ཁག་ཅན་སྐྱོད་ད་ནོག། སོང་པ་སང་ཏེ་བོའི་ཕི་ཡ་ཏེ་ནེ་དང་དེ་རིང་དུས་ནང་བསྟུན་ཏེ་ང་ཏང་ལ་དྭགས་སི་གཞུང་འབྲེལ་ལི་སྐད་ཡིག་པོ་ད་ཐོ་རེ་ཡུ་ཊི་གྱུར་ར་ན་མཉམ་པོ་ཡུ་ཊི་གྱུར་ཏེ་ནང་ཏེ་ནེ་བདེན་པའི་ང་ཏང་གཞུང་འབྲེལ་ལི་སྐད་ཡིག་པོ་ཀ་ནེ་མེད་ཏེ་ནེ་བྷུ་ཏིས་སྐད་ཡིག་པོ་ང་ཏང་ཡོང་དགོས་ཤེས་ནོག་བསམ་མ་རག། འོ་ད་ཏེ་ནང་ཏེ་ནེ་སྙན་ཞུ་ཞིག་འབྲི་ཅེས་སི་ནང་འདྲ་ཏེ་ནེ་བརྒྱ་ཆ་50་60ཚུགས་པ་ང་ཏང་ལོ་10 15 20ཞིག་གི་ཏེ་ནེ་བརྒྱ་ཆ་50་60ཚུགས་པ་ལ་ང་ཏང་ལ་དྭགས་སི་སྐད་དེ་ན་ཏེ་ནེ་འབྲི་ཉན་ཁན་བྲིས་ཏེ་ང་ཏང་ཕུལ་ཅེས། འོ་ད་ཏེ་ན་ཙོགས་ལ་ཏེ་ནེ་གཞུང་གི་ལས་བྱེད་པ་ནང་དཔོན་པོ་གུན་ནང་ཏེ་ནེ་ང་རང་སྐད་དེ་ཨིན་ན་ཏེ་ནེ་སིལ་ཉན་ཁན་འོ་ད་ཏེ་ཟུག་ང་ཏང་འགྱུར་ཅེས་སི་ང་ཏང་བརྩོན་འགྲུས་མཛད་དགོས་ཤེས་ནོག་བསམ་མ་རག། འོ་ད་ཏེ་མེད་ན་ཏེ་ནེ་དག་ས་ཚུགས་པ་ང་ཏང་ཏེ་ནེ་གཞན་མ་སྐད་ཡིག་ཅིག་ང་ཏང་སྐྱབས་བཅོལ་ཅེས་ཞུགས་ཟེར་ནོག། འོ་ད་ཏེ་སྐྱབས་བཅོལ་ཁན་པོ་མན་པ་ལ་རང་ཟ་ཞིག་རང་དབང་ཆུང་ཅིག་ཐོབ་སྟེ་ཨིན་ན་རང་དབང་པོ་རང་ངི་ལུས་ངག་ཡིད་གསུམ་པ་ང་ཏང་རང་དབང་ཐོབ་དགོས། རང་ངི་སྐད་ཡིག་པ་ང་ཏང་རང་དབང་ཐོབ་དགོས། འོ་ད་ཏེ་བོ་སྐྱོད་པ་སང་ཏེ་ནེ་ཡུ་ཊི་གཞུང་འབྲེལ་ལི་སྐད་ཡིག་པོ་ཏེ་ནང་ནེ་དམིགས་བསལ་ལ་ང་ཏང་རང་སྐྱོང་ཚོགས་ཆེན་ནི་ནང་ཏེ་ནེ་བདེན་པའི་ང་རང་སྐད་ཡིག་ནང་ང་ཏང་ཕྱག་ལས་འགྲུལ་དགོས་ཤེས་ཟེར་ནོག། ཞལ་ཏ་སལ་ལ་ནང་ང་ཏོ་ཚོགས་འདུ་ཟེར་ན་ཞལ་ཏ་སལ་ལ་ནང་ང་ཏོ་ཏེ་ནེ་རང་སྐྱོང་ཚོགས་ཆེན་ནང་ང་ཏང་ལ་རང་སྐད་ཡིག་ནང་ང་ཏང་སལ་དགོས་ཤེས་ཟེར་ནོག། འོ་ད་ཏེ་ན་ཙོགས་ལ་ཏེ་ནེ་དང་ཕི་ལོག་ནེ་སྐྱོད་ཁན་ཅིག་ཡོད་ན་གོ་དང་དེ་རིང་ང་ཏང་ཐབས་མ་ནེ་མང་པོ་ཡོད་དེ་ནོག། སོང་པ་སང་ཏེ་ནེ་ཏེ་ཀ་ང་ཏང་གསུང་སྒྱུར་ཞིག་བོར་སྐད་སྒྱུར་ཞིག་བོར་ཏེ་འོ་ད་ཏེ་ནེ་འཕྲུལ་ཆས་སི་ང་ཏང་ཅ་ལག་ཚང་མ་ང་ཏང་བཀོལ་ལ་མཛད་དེ་ཏེ་ནེ་རང་སྐད་ཡིག་མ་ཤེས་ཁན་གུན་ལ་ཏེ་ནེ་ཧིན་དི་ནང་ཨིན་ཇི་ནང་ང་ཏང་བསྒྱུར་ཏེ་ང་ཏང་གསན་ཐུབ་ཅེས་སི་ཏེ་ནེ་གྲ་སྒྲིག་གུན་ང་ཏང་ཡོང་དགོས་ཤེས་ནོག། སོང་པ་སང་ད་དོན་དག་གཉིས་པ་བོ་ཏེ་ཡོད་ན་ཧ་ལེ། རང་ངི་ང་ཏང་གཞུང་འབྲེལ་ལི་སྐད་ཡིག་པོ་ཨོ་ཕི་ཤལ་ལེང་གུ་ཨེཇ་པོ་ཀ་ནེ་མེད་ཏེ་ནེ་བྷུ་ཏིས་ང་ཏང་སྐད་ཡིག་དགོས་ཤེས་ནོག་བསམ་མ་རག། ཏེ་བོ་དོན་དག་གཉིས། ཏེ་ནེ་དོན་དག་གསུམ་པ་བོ་ཨི་བོ་ངས་མ་ཁག་ཅན་བསམ་མ་རག། ད་ཏེ་ཙོགས་སི་ང་ཏང་ད་གཞུང་འབྲེལ་ལི་ང་ཏང་སྐད་ཡིག་པོ་ཏེ་ཟུག་བསྒྱུར་ཅེས་ནང་ཏེ་ནེ་ཡོན་ཏན་ནི་སྲིད་བྱུས་གུན་རང་སོ་མེད་ཅོས་ཏེ་རང་སྐད་ཡིག་ནང་ང་ཏང་ལབ་ཉན་ཅེས་སི་རྒྱུ་མཚན་རྩ་བ་གཅིག་པོ་ཅོ་ཉན་ཅེས་སི་རྒྱུ་མཚན་གཅིག་ཏེ་ནེ་ལ་དྭགས་སི་བོར་ཅིག་ང་ཏང་དགོས་ཤེས་མ་ཁག་ཅན་བསམ་མ་རག། ང་ཏང Ladakh Board of School Education མོལ་ཏེ་འོ་ད་དོན་དག་ང་ཏང་ལ་དྭགས་སི་དམིགས་བསལ་ལི་ཁོ་རང་ང་ཏང་ཤེས་ཡོན་ནི་ང་ཏང་ལས་ཁུངས་ཅིག་སོ་སོ་དགོས་ཤེས་ནོག་བསམ་མ་རག། འོ་ད་ཏེ་ནང་ཏེ་ནེ་སློབ་དེབ་ང་ཏང་རྩོམ་སྒྲིག་མཛད་ཅེས་ཨིན་འགྲོ། འོ་ད་ཏེ་ན་ཙོགས་ལ་ང་ཏང་དགེ་རྒན་ལ་སྦྱོང་བརྡར་བཏང་ཚུལ་ཀ་ཟུག་དང་ཏེ་ཟུག་ང་ཏང་ཏེ་ཟུག་གུན་ནང་འབྲེལ་ཏེ་ང་ཏང་དོན་དག་ཡོན་ཏན་ནང་འབྲེལ་ཏེ་ང་ཏང་ཕྱག་ལས་གུན་སོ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 ་མཛད་ཉན་ཅེས་སི་འོ་ད་བོར་ཅིག་དགོས་ཤེས་མ་ཁག་ཅན་ནོག་བསམ་མ་རག། འོ་ད་ཏེ་ན་ཙོགས་ལ་ང་ཏང་ཏེ་ནེ་ང་ཏང་ཏེ་བོར་པོ་ཡོད་ན་ག་དོ་ཏེ་ནེ་སྐད་ཡིག་གཉིས་པ་ནང་གསུམ་པ་གུན་ནང་དཔེར་ན་ང་ཏང་ཧིན་དི་ནང་ཨིན་ཇི་གུན་ནང་ཏེ་ནེ་རང་གི་ཁོར་ཡུག་ནང་མཐུན་ཁན་ནི་ཏེ་ནེ་ང་ཏང་ཧིན་དི་ནང་ཨིན་ཇི་ང་ཏང་སློབ་དེབ་སོ་མ་མཛད་ཉན་ཅེས་ཨིན་ནོག། འོ་ད་ཏེ་ཟུག་ཞིག་ཡོད་ན་ག་དོ་ཏེ་ནེ་ལ་དྭགས་སི་ཕྲུ་གུ་རྩ་བ་ང་ཏང་མག་དམ་ཙོགས་པོ་ལ་དྭགས་སི་ཁོར་ཡུག་ནང་འབྲེལ་ཏེ་ང་ཏང་སློབ་སྦྱོང་པོ་ཅོས་ཏེ་ན་ཏེ་སྟིང་ནེ་ཏེ་ནེ་ང་ཏང་ཨི་ཀ་ནེ་ད་རྒྱ་གར་གང་པོའི་ང་ཏང་གནས་ལུགས་ཚང་མ་ཤེས་ཤེས། ཏེ་ཀུ་ལེ་ཀུ་ལེ་ཀུ་ལེ་ཏེ་ནེ་ད་འཛམ་བུ་གླིང་ང་ཏང་ད་གནས་ལུགས་ཚང་མ་ཚང་མ་ཅི་ཚང་མ་ང་ཏང་ཤེས་ཤེས་ཅན་ཅིག་ཏེ་ཟུག་ཞིག་འགྱུར་ཅེས་ཏེ་ནོག། གལ་ཏེ་ང་ཏང་མག་དམ་པོ་རྒྱལ་ལ་བཏང་མ་ཉན་ན་ག་དོ་ཏེ་ནེ་ང་ཏང་མི་ཡ་ཏེ་ནེ་ལམ་ལུགས་ཅོ་ན་འགྲུལ་ཅེས་ཤིག་མ་ནེ་རང་ཡ་ཏེ་ནེ་ལམ་ལུགས་སྲོལ་པོ་ང་ཏང་ཉམས་ཆ་ཅེས་ཙོགས་ཤིག་འོ་ད་ཏེ་བོ་ཨིན་ནོག། སོང་པ་སང་ཏེ་བོའི་ཕི་ཡ་དག་ས་ང་ཏང་བོར་པོ་སོ་སོ་ཞིག་དགོས་ཤེས་པོ་མ་ཁག་ཅན་ཨིན་ནོག་བསམ་མ་རག། འོ་ད་ཏེ་བོ་ཏེ་ནེ་གོ་མ་ནེ་ང་ཏང་བཙུགས་ཉན་ན་ག་དོ་ཏེ་ནེ་སྟིང་ནེ་ང་ཏང་འོ་བརྒྱལ་ཐོང་ཅེས་མ་ནོག། ཡང་གོ་མ་ནེ་ང་ཏང་ཡུལ་འཆར་གཞི་རྒྱལ་ལ་འདིང་མ་ཉན་ན་ག་དོ་ཏེ་ནེ་སྟིང་ནེ་ང་ཏང་ཏེ་ནེ་འོ་བརྒྱལ་ལ་ང་ཏང་ཐོང་ཅེས་ཨིན་ནོག། དོན་དག་ངས་ཏེ་བོ་ཞུ་ཡ། མ་འོངས་པའི་ང་ཏང་ལ་དྭགས་སི་མི་རབས་གུན་ནི་ཏེ་ཟ་ནེ་ཡུ་ཊི་ཐོབ་པ་ན་མཉམ་པོ་ཨི་མི་གུན་ནི་བསམ་པ་མ་ཧྲན་ཏེ་ང་ཏང་རྒྱ་ཅན་བཏང་སྟེ་ཧ་ལས་ཤེས་ཏེ་ཏེ་ནེ་ཐུགས་བསམ་རྒྱལ་ལ་སལ་ཏེ་ཏེ་ནེ་ང་ཏང་འཆར་གཞི་རྒྱལ་ལ་བཏིང་སྟེ་མོལ་ཁན་ཅིག་འཇིག་རྟེན་ནི་ཨིན་ན་ཆོག་ཟིན་ཤོད་ན་ད་ང་ཏང་བདེན་པའི་ཅོ་ན་ད་ང་ཏང་ཕན་སེམས་ནང་རག་སྟེ་ཡོང་དགོས་པ་ཏེ་ཟུག་ཞིག་དགོས་ཤེས། ཏེ་མན་པ་ལང་ཏེ་ནེ་ང་ཏང་ཡུ་ཊི་ཐོབ་ཁན་བོ་ང་ཏང་འཛམ་བུ་གླིང་སྤྱི་ཡ་ང་ཏང་ཕན་ཐོགས་སྒྲུབ་ཅེས་སི་འཛམ་བུ་གླིང་སྤྱི་ཡ་ང་ཏང་ཞབས་ཕྱི་ང་ཏང་ཞུ་ཅེས་སི་གོ་སྐབས་ཅིག་ནང་བསྟུན་ཏེ་ཡང་ཏེ་བོ་དགོས་ཤེས་ནོག་བསམ་མ་རག། ཏེ་མེད་ན་ང་ཏང་ལ་དྭགས་པོ་གཅིག་པོའི་ཕི་ཡ་ཨིན་ ཐུགས་ལ་དགོངས་དང་ཁ་ཐོག་ང་དང་ལ་དྭགས་སི་ཨ་བི་མེ་མེ་གུན་ནི་ཐུགས་བསམ་ས་ཚུལ་པོ་དེ་ཟུག་ཞིག་མ་ན་མེད་ནོག། ང་དང་བདེན་པའི་མ་གྱུར་སེམས་ཅན་ཐམས་ཅད་ང་དང་མོལ་ལ་མཛད་ད་ནོག། འཛམ་བུ་གླིང་སྤྱིའི་ང་དང་འགན་ཁུར་ཤེས་ང་དང་ཐུགས་བསམ་ཅིག་ང་དང་ས་ལ་མཛད་ད་ནོག། སོང་པ་སང་ང་དང་ཡི་ཡུ་ཊི་ཐོབ་མཁན་མང་དེ་ནི་འཛམ་བུ་གླིང་སྤྱིའི་ང་དང་ཞབས་ཕྱི་ཞུ་ཉན་ཅེས་ད་ཡི་བོ་ནང་འབྲེལ་ཏེ་དེ་ནི་ཞལ་ཏམ་མ་ནི་མང་པོ་ཡོད་ཀྱག། སོང་པ་སང་དག་ས་ལ་དྭགས་ལ་ང་དང་སྐོར་ཡང་སྐྱོད་མཁན་མི་མང་པོ་ཞིག་གིས་ལ་དྭགས་པ་ནི་གོམས་གཤིས་པོ་རྒྱལ་ལ་འདུག། བསམ་པ་བཏང་ཚུལ་པོ་རྒྱལ་ལ་འདུག། སྤྱོད་པ་རྒྱལ་ལ་འདུག། དེ་ནི་མགོ་སྐོར་བཏང་མི་རུག། རྫུན་བཏང་མི་རུག་མོལ་མཁན་ནི་དེ་ནི་ང་དང་བསྟོད་ར་མང་པོ་ཞིག་ས་ལ་མཛད་ད་ནོག། འོ་ད་དེ་གུན་ནང་འབྲེལ་ཏེ་དེ་ནི་ཁོང་གུན་ནང་དེ་ནི་མི་ཚེ་ནང་འགྱུར་བ་ཡོངས་ཏེ་ཡི་ག་ནས་དེ་ནི་རང་ཡུལ་ལ་སླེབས་པ་ན་མཉམ་པོ་དེ་ནི་ཕྱག་ལས་མཛད་ཚུལ་ལ་བསམ་པ་བཏང་ཚུལ་གུན་ནང་ང་དང་འགྱུར་བ་ཡོངས་ཏེ་འོ་ད་ཡང་ནས་ཡང་དུ་ང་དང་ལ་དྭགས་སྐྱོད་ཅེས་སོགས་དེ་ཟུག་ང་དང་ཞལ་ཏམ་མང་པོ་ང་དང་ཚོར་ར་ནོག། སོང་པ་སང་དེ་གུན་ཡོང་ཅེས་སི་རྒྱུ་མཚན་རྩ་བ་ཙོགས་པོ་དག་ས་ང་དང་ད་ཡོན་ཏན་ནི་སྲིད་ཇུས་པོ་རྒྱལ་ལ་ཡོང་ཅེས་དང་འོ་ད་དེ་ནི་ལ་དྭགས་སི་ཁོར་ཡུག་ནང་འབྲེལ་ཏེ་ང་དང་བསམ་པ་བཏང་ཚུལ་རྒྱལ་ལ་འགྱུར་ཅེས་སི་ཕིའ་དེ་ནི་ཡོན་ཏན་ནི་ཚིར་ཀ་བོ་ང་དང་རྒྱལ་ལ་ཡོང་ཅེས། འོ་ད་དེ་གུན་ནི་ཕིའ་དག་ས་དེ་ནི་ཡོན་ཏན་ནི་སྲིད་ཇུས་པོ་ནང་དེ་ན་ཙོགས་ལ་དེ་ནི་རང་བྷུ་ཊིས་ག་དེ་ཡིན་ན་ང་དང་བསླབ་པ་མཛད་ཅེས། འོ་ད་དེ་ན་ཙོགས་ལ་དེ་ནི་ལ་དྭགས་སི་ང་དང་བོར་ཅིག་ཡོད་ན་འོ་ད་དེ་གུན་ང་དང་མ་ཁག་ཅན་གྱུར་ར་བསམ་མ་ནང་། ད་དེ་གུན་ནང་དེ་ནི་ང་དང་རགས་ཏེ་ཡང་དོན་དག་བཞི་པ་ཙོགས་པོ་དེ་ནི་དག་ས་ཚུགས་པ་དེ་ནི་དག་ས་ང་དང་ཁྲིམས་ཁང་ན་ཁྲིམས་ཁུངས་ན་ང་དང་ལ་ཕྱག་ལས་ཡིན་འགྲོ། འོ་ན་དེ་ན་ཙོགས་ལ་ང་དང་སྐོར་སྲུང་བ་ང་དང་པུ་ལིས་ནང་འབྲེལ་ཏེ་ང་དང་ཕྱག་ལས་གུན་ཡིན་འགྲོ། དེ་ན་ཙོགས་ལ་ང་དང་ས་སྐྱ་དེ་ང་དང་ཐོག་གུན་ཡོད་ཀྱག། དེ་གུན་ནང་འབྲེལ་ཏེ་ཕྱག་ལས་པོ་ཚང་མ་ང་དང་འུར་དུའི་ནང་འགྲུལ་ཡིན་ཡོད་དེ་ནོག། སོང་པ་སང་ད་དེ་བོ་ང་དང་བདེན་པའི་བྷུ་ཊིས་ག་དེ་ཡིན་ན་ང་དང་ཡི་བོ་འགྱུར་ར་མཛད་ཅེས་སི་དེ་ནི་འཆར་གཞི་འདིང་དགོས་ཤེས་ནོག་བསམ་མ་རག། རང་གི་རིག་གཞུང་པོ་བདག་པོ་རྒྱབ་པ་ལ་རང་གི་སྐད་ཡིག་པོ་བདག་པོ་རྒྱབ་པོ། སྐད་ཡིག་པོ་བདག་པོ་རྒྱབ་པ་ལ་ད་དང་དེ་རིང་གི་དུས་ནང་བསྟུན་ཏེ་དེ་ནི་ལས་སྣེ་གོ་ས་མང་པོ་ཞིག་ང་དང་ཕིང་དགོས་ཤེས་པོ་མ་ཁག་ཅན་ནོག་བསམ་མ་རག། དེ་བོའི་ཕིའ་ཡང་དེ་ནི་དག་ས་ང་དང་ད་ཁྲིམས་ཁུངས་ནང་ཕྱག་ལས་པོ་གལ་ཏེ་ང་དང་བྷུ་ཊི་ནང་འགྲུལ་ཉན་ན་ན། འོ་ད་དེ་ན་ཙོགས་ལ་ང་དང་སྐོར་སྲུང་བ་ནང་འབྲེལ་ཏེ་ང་དང་ཕྱག་ལས་པོ་ཚང་མ་བྷུ་ཊི་ནང་འགྲུལ་ཉན་ན་ན། ས་སྐྱ་ང་དང་ས་སྐྱ་དེ་ཐོག་གུན་ནང་འབྲེལ་ཏེ་ཕྱག་ལས་པོ་ཚང་མ་ང་དང་བྷུ་ཊི་ནང་འགྲུལ་ཉན་ན་ན། དེ་བོ་ནང་འབྲེལ་ཏེ་ལས་སྣ་མང་པོ་ཞིག་ང་དང་བིང་ང་མཛད་ཅེས་སོང་། དེ་བོ་སོང་པ་སང་དེ་ནི་ལ་དྭགས་སི་ང་དང་སྐད་པོ་དེ་ནི་སློབ་སྦྱོང་ཅོ་མཁན་མང་པོ་ཡོང་ཅེས་ནོག་བསམ་མ་རག། འོ་ད་ཡི་གུན་དེ་ནི་བདེན་པའི་ང་དང་དོན་དག་མ་ཁག་ཅན་ཅིག་གྱུར་ར་རག། དེ་གང་དེ་ནི་ང་དང་ད་གཞི་རིམ་མི་མག་ད་ནི་ང་དང་ད་སློབ་སྦྱོང་པོ་ད་འགྲིག་དེ་ནོག། དེ་གང་དེ་ནི་བདེན་པའི་དག་ས་ལ་དྭགས་སི་ནང་ང་དང་མཐོ་རིམ་སློབ་གྲྭ་མང་པོ་ཡོད་དེ་ནོག། དེ་ན་ཙོགས་ལ་ང་དང་ད་གཙུག་ལག་སློབ་གཉེར་ཁང་ཅིག་ཡང་འགོ་བཙུགས་ཏེ་ནོག། ད་རུང་ང་དང་གཙུག་ལག་སློབ་གཉེར་ཁང་དེ་རུང་ང་དང་འགོ་བཙུགས་ཉན་ཅེས་ཟེར་ནོག། སོང་པ་སང་དེ་གུན་ནི་ནང་དེ་ལ་དྭགས་སི་དེ་ནི་རིག་གཞུང་ནང་འབྲེལ་ཏེ་ལ་དྭགས་སི་སྐད་ཡིག་ནང་འབྲེལ་ཏེ་དེ་ནི་སྡེ་ཚན་སོ་སོ་གུན་ང་དང་སྤེལ་ཡ་མཛད་དེ་འོ་ད་མཐོ་རིམ་མི་སློབ་སྦྱོང་པ་ང་དང་མཛད་ཅེས། དེ་མ་ཚད་དེ་དེ་ནི་ཕི་ལོག་མི་གུན་ནང་དེ་ནི་བདེན་པའི་ལ་དྭགས་སི་ང་དང་སྐོར་ལ་ང་དང་སློབ་སྦྱོང་མཛད་ཅེས་ལ་དྭགས་སི་ཊ་ཌིས་ང་དང་ཁོ་རང་སྡེ་ཚན་ཅིག་སོ་སོ་བ་སྤེལ་ཏེ་འོ་ད་དེ་གུན་ནི་ནང་དེ་ནི་ལ་དྭགས་སི་མི་གུན་ནི་དེ་ནི་ད་རིག་གཞུང་ནང་དེ་ནི་བསམ་པ་བཏང་ཚུལ་ནང་སྤྱོད་ཚུལ་ནང་དེ་ང་དང་ཁོར་ཡུག་ནང་ཅི་ཚང་མའི་ཐོག་ང་དང་སློབ་སྦྱོང་ཅོ་ཅེས་སི་ང་དང་མཐོ་རིམ་སློབ་སྦྱོང་ཅོ་ཅེས་སི་དེ་སྡེ་ཚན་གུན་ནང་ང་དང་སྤེལ་ཡ་མཛད་ད་ན་དེ་ནི་ང་དང་རིག་གཞུང་ནང་སྐད་ཡིག་པོ་མ་ནི་བདེན་པའི་བརྟན་པོ་ཞིག་ལུས་ཏེ་འཛམ་བུ་གླིང་སྤྱི་ཡ་ང་དང་ཞབས་ཕྱི་ཞུ་ཉན་ཅེས་ཤིག་འགྱུར་ཅེས་ནོག་བསམ་མ་རག། སོང་པ་སང་ཨི་དོན་དག་བཞི་པོ་ཡང་ཡང་ཉེ་ལམ་པོ་ཞིག་ང་དང་ལབ་སེ་ཞུ་ད་ལེ། ལ་དྭགས་སི་བདེན་པའི་ཡུ་ཊི་པོ་ང་དང་སྤྱི་ཅན་ཅིག་ནང་བདེན་པའི་རང་གཞན་གཉིས་ཀ་ལ་ང་དང་ཕན་ཐོགས་ཤེས་ཤིག་ང་དང་འགྱུར་ཅེས་སི་ཐུགས་བསམ་ས་ལ་ན་ག་ཏོ། དེ་ནི་ཡོན་ཏན་ནི་སྲིད་ཇུས་ཤིག་ང་དང་དམིགས་བསལ་ཅིག་དགོས་ཤེས་ནོག་བསམ་མ་རག། དེ་ཙོགས་སི་ཡོན་ཏན་ནི་སྲིད་ཇུས་པོ་ང་དང་རྒྱལ་ལ་ང་དང་བརྟན་པོ་ཡོང་ཅེས་སི་ཕི་ཡ། དེ་ནི་སྔོན་འགྲོ་ནི་འཛིན་གྲྭ་བཞི་པ་ཚུགས་པ་ལ་ང་དང་བྷུ་ཊིས་སྐད་ཡིག་ནང་ལབ་དགོས་ཤེས་པོ་མ་ཁག་ཅན་ནོག་བསམ་མ་རག། འོ་ད་དེ་བོ་ནང་འབྲེལ་ཏེ་ང་དང་ཕྱག་ལས་ཚང་མ་རྒྱལ་ལ་འགྲུལ་ཅེས་སི་ཕི་ཡ་དེ་ནི་ལ་དྭགས་སི་བོར་ཅིག་སོ་སོ་ང་དང་དགོས་ཤེས་པོ། འོ་ད་ལ་དྭགས་སི་ང་དང་ཡོན་ཏན་ལྷན་ཁང་ཟེར་ནང་དང་ཤེས་ཡོན་ལྷན་ཁང་ཟེར་ནང་ཅིག་ང་དང་སོ་སོ་བ་དགོས་ཤེས་པོ་མ་ཁག་ཅན་ནོག་བསམ་མ་རག། འོ་ད་དེ་བོ་མན་པ་ལ་དེ་ནི་ལ་དྭགས་སི་ལས་ཁུངས་ཚང་མའི་ནང་ང་དང་གཞུང་འབྲེལ་སྐད་ཡིག་པོ་དེ་ནི་བྷུ་ཊིས་སྐད་ཡིག་ནང་ང་དང་འགྲུལ་ཅེས། འོ་ད་དེ་ནང་ནས་དམིགས་བསལ་ལ་ང་དང་ཁྲིམས་ཁུངས་ནང་སྐོར་སྲུང་བ་ནང་ས་སྐྱ་དེ་ཐོག་གུན་ནང་འབྲེལ་ཏེ་དེ་ནི་ཕྱག་ལས་པོ་ཚང་མ་དེ་ནི་ལ་དྭགས་སི་སྐད་ཡིག་ནང་ང་དང་བྷུ་ཊིས་སྐད་ཡིག་ནང་ང་དང་འགྲུལ་ཉན་ན་ག་ཏོ། དེ་ནི་བདེན་པའི་རང་རིག་གཞུང་པ་ང་དང་སྲུང་སྐྱོབ་མཛད་ཉན་ཅེས། རིག་གཞུང་རྩ་བ་སྐད་ཡིག་པོ་ང་དང་སྲུང་སྐྱོབ་མཛད་ཉན་ཅེས་ཟེར་དེ་ནི་ཐེ་ཚོམ་མ་ནི་མེད་མཁན་ཙོགས་ཤིག་ཡིན་ནོག། འོ་ད་དེ་ཟུག་ཤིག་ང་དང་ཐུགས་བསམ་སལ་ཏེ་བདེན་པའི་ཡུ་ཊི་རྩ་ཁྲིམས་མེད་ན་ཨི་དོན་དག་བཞི་པོ་ང་དང་ཀ་ནས་ཡང་མེད་ཆུད་དགོས་ཤེས་ཕི་ཡ་དེ་ནི་ངས་ལ་དྭགས་སི་མི་མང་ཚང་མ་ནང་དམིགས་བསལ་ལ་དེ་ནི་དབུ་ཁྲིད་ཀུན་ལ་དབུ་སྐྱོང་ཀུན་ལ་ང་དང་སྤྱི་འཐུས་གཙོ་བོ་མཛད་དེ་དེ་ནི་རང་སྐྱོང་ཚོགས་ཆེན་ནི་སྡེ་དཔོན་ནང་དེ་ནི་སྤྱི་འཐུས་ཚང་མ་ལ་ངས་དེ་ཞུ་བ་ཕུལ་ལ་ཨི་བོ་ཀ་ནས་ཡང་མེད་ཐུགས་བསམ་སལ་ཏེ་ང་དང་དེ་ནི་རྩ་ཁྲིམས་མེད་ན་དེ་ནི་ཆུད་ཅེས་སི་ཕི་ཡ་ཐབས་ཤེས་མཛད་ཞུས་ཏེ་ཡང་ལན་གཅིག་དེ་ནི་ཨི་བརྙན་འཕྲིན་པོ་གཟིགས་མཁན་ལ་ལ་དྭགས་སི་མི་མང་ཚང་མ་ལ་ཐུགས་རྗེ་ཆེ་ཞུ་ཡིན། འོ་ད་དེ་ན་ཙོགས་ལ་ཀ་ནས་མེད་ཨི་བའི་སྐོར་ལ་དེ་ནི།